ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء، ܣܕܪܐ ܕ12، ܦܣܘܩܐ ܕ6، ܕܪܫܐ ܪܒܝܥܝܐ. ܗܕܝܐ ܡܫܪܚ ܐܚܢܝ ܕܪܫܐ ܪܒܝܥܝܐ ܩܕ ܝܠܗ ܓܪܘܚܝܐ ܡܚܠܦܢܐ. ܡܐ ܝܠܗ ܓܪܘܚܝܐ ܡܚܠܦܢܐ؟ ܓܪܘܚܝܐ ܡܚܠܦܢܐ ܝܠܗ عملية ܕܬܪܣܬܐ ܝܢ ܡܘܠܕܬܐ ܕܚܝܠܐ ܙܝܘܦܐ ܟܗܪܒܝܐ ܓܘ ܚܕ ܡܢ ܚܘܕܪܐ، ܦܠܛܐ ܝܢܐ ܡܢ ܫܘܚܠܦܐ ܕܥܘܫܢܐ ܕܠܦܐ ܓܘ ܠܦܦܐ ܝܢ ܚܘܕܪܐ ܐܚܪܢܐ. ܐܝܕܢ ܐܝܡܢ ܕܗܘܐ ܠܝ ܫܘܚܠܦܐ ܓܘ ܠܦܐ ܟܗܪܒܝܐ ܓܘ ܚܕ ܚܘܕܪܐ ܝܢ ܓܘ ܚܕ ܠܦܦܐ، ܦܝܫ ܣܒܒ ܩܐ ܬܪܣܬܐ ܕܐܒܣܠܝܘܬ ܓܪܓܢܬܐ ܓܘ ܠܦܦܐ ܐܚܪܢܐ ܝܢ ܓܘ ܚܘܕܪܐ ܐܚܪܢܐ. ܐܝܟ ܕܝܠܗ ܡܒܝܘܢܐ ܓܘ ܕܐܗܐ ܐܣܟܝܡܐ، ܘܐܟܐ ܗܕܝܐ ܐܝܬܠܢ ܚܕ battery ܘܐܟܐ ܝܠܗ switch، ܐܝܡܢ ܕܝܗܒܚ ܚܝܠܐ ܙܝܘܦܐ ܟܗܪܒܝܐ، ܝܥܢܝ ܝܗܒܚ ܐܚܢܝ ܠܦܐ ܟܗܪܒܝܐ، ܐܘ switch ܦܐܫ ܝܢܐ ܡܡܛܝܐ ܕܒܝܪܐ، ܡܡܛܚ ܠܗ، ܒܬ ܥܒܪܝ ܠܦܐ ܟܗܪܒܝܐ ܐܟܐ. ܐܗܐ ܠܦܐ ܟܗܪܒܝܐ ܡܬܪܨܬܐ ܫܘܚܠܦܐ ܓܘ ܓܓܠܐ ܡܓܢܛܝܣܝܐ ܘܦܝܫ ܣܒܒ ܩܐ ܬܪܣܬܐ ܕܐܒܣܠܝܘܬ ܡܢ ܣܒܒ ܫܘܚܠܦܐ delta I ܦܝܫ ܬܪܣ ܠܗ ܐܟܐ ܣܒܒ ܩܡ ܗܘܐ ܠܝ ܫܘܚܠܦܐ ܓܘ ܓܓܠܐ ܡܓܢܛܝܣܝܐ، ܐܟܐ ܙܐ ܒܬܪܨܬܐ ܝܢܐ ܡܐ، ܬܪܨܬܐ ܐܒܣܠܝܘܬ ܓܘ ܚܘܕܪܐ ܐܚܪܢܐ، ܝܢ ܓܘ ܠܦܦܐ ܐܚܪܢܐ، ܝܢ ܚܘܕܪܐ ܐܚܪܢܐ. معنى ܕܝܗ ܐܢ ܗܘܐ ܠܝ ܫܘܚܠܦܐ ܓܘ delta I ܥܡ delta T ܓܘ ܕܐܗܐ ܚܘܕܪܐ، ܝܢ ܓܘ ܕܐܗܐ ܠܦܦܐ، ܦܝܫ ܣܒܒ ܩܐ ܬܪܣܬܐ ܕܡܐ ܡܢܕܝ؟ ܐܒܣܠܝܘܬ ܓܘ ܠܦܦܐ ܬܪܝܢܐ، ܝܢ ܓܘ ܚܘܕܪܐ ܬܪܝܢܐ. معنى ܕܝܗ مؤشر ܕܓܠܒܢܘܡܬܪ ܡܚܘܝܢܐ ܕܝܗ ܡܙܝܥܐ ܝܢܐ، معنى ܕܝܗ ܩܡ ܬܪܨ ܠܢ ܠܦܐ ܟܗܪܒܝܐ. معنى ܕܐܢ ܗܘܐ ܚܘܕܪܐ ܕܒܝܪܐ ܬܪܨܬܐ ܐܒܣܠܝܘܬ، ܘܗܪ ܗܕܟ ܠܦܐ ܓܘ ܚܘܕܪܐ ܕܒܝܪܐ. ܗܕܝܐ ܩܡ ܬܪܨܬܐ ܐܒܣܠܝܘܬ، ܐܘ ܐܒܣܠܝܘܬ ܓܘ ܚܘܕܪܐ ܬܪܝܢܐ، ܐܒܣܠܝܘܬ ܬܪܝܢܐ ܝܠܗ ܓܠܘܣܐ m، m ܝܠܗ ܣܬܝܬܐ delta I ܕܚܕ ܥܡ delta T. ܡܐ ܝܠܗ m؟ m ܝܠܗ عوض ܕܓܪܘܚܝܐ ܡܚܠܦܢܐ. m ܝܠܗ عوض. ܘdelta I ܝܠܗ ܫܘܚܠܦܐ ܒܝܢ ܕܐܢܝ I ܬܪܝ ܘI ܕܚܕ، ܘdelta T ܝܠܗ ܡܬܚܐ ܕܙܒܢܐ، ܝܠܗ ܙܒܢܐ. ܗܕܝܐ ܒܬ ܐܚܢܝ ܐܘ ܐܟܐ ܪܡܙܐ ܕnegative ܕܝܘܚ ܡܬܒܠܗ ܓܠܘܙܐ، ܚܘܪ ܐܟܐ ܐܝܬܠܢ ܡܐ؟ ܐܝܬܠܢ ܓܠܘܙܐ. ܐܝ ܓܠܘܙܐ ܡܐ ܝܠܗ معنى ܕܝܗ؟ معنى ܕܐܗܐ ܓܠܘܙܐ، معنى ܕܝܗ ܝܠܗ ܨܘܒܐ ܕܐܒܣܠܝܘܬ ܓܪܓܢܐ، ܝܠܗ ܟܠܝܗܝ ܥܕܢܐ ܗܘܦܟܝܐ delta I ܥܡ delta T. ܐܟܐ ܠܦܘܬ ܩܢܘܢܐ ܕܠܢܙ. ܐܘ ܨܘܒܐ ܕܐܒܣܠܝܘܬ ܐܘ ܕܬܪܨܬܐ ܝܠܗ ܗܘܦܟܝܐ ܠܡܐ ܡܢܕܝ؟ ܠdelta I ܥܠ delta T. ܐܗܐ ܚܘܕܪܐ ܕܡܚܠܦܢܐ ܡܢ ܡܐ ܟܐ ܬܪܨ؟ ܐܝܬܠܢ ܬܪܝ ܠܦܦ̈ܐ، ܠܦܦܐ ܩܕܡܝܐ ܘܠܦܦܐ ܬܪܝܢܐ، ܘܗܪ ܗܕܟ ܐܝܬܠܢ ܚܕ ܚܠܩܬܐ ܚܦܪܝܬܐ، ܚܠܩܬܐ ܚܦܪܝܬܐ. m ܝܠܗ عوض ܕܓܪܘܚܝܐ ܡܚܠܦܢܐ. m ܟܕ ܚܕܝܘܬܐ ܕܡܫܚܬܐ ܕܝܗ ܝܠܗ ܗܢܪܝ. ܡܐ ܝܠܗ m؟ m ܝܠܗ ܦܚܡܘܬܐ ܒܝܢ ܚܝܠܐ ܙܝܘܦܐ ܟܗܪܒܝܐ ܡܓܪܓܢܐ ܓܘ ܠܦܦܐ ܬܪܝܢܐ ܥܠ ܡܨܥܐ ܙܒܢܝܐ ܕܫܘܚܠܦܐ ܕܠܦܐ ܟܗܪܒܝܐ ܓܘ ܠܦܦܐ ܩܕܡܝܐ. ܘܐܡܪܢ ܚܕܝܘܬܐ ܕܝܗ ܝܠܗ ܗܢܪܝ. ܚܕܝܘܬܐ ܕܝܗ ܝܠܗ ܗܢܪܝ. ܥܠ ܡܐ ܟܐ ܬܟܠ عوض ܕܓܪܘܚܝܐ ܡܚܠܦܢܐ؟ ܐܘ سؤال ܪܒܐ مهم ܝܠܗ، ܚܙܝܐ ܚܕ ܫܢܬܐ 2014 ܟܬܝܒܐ. ܟܐ ܬܟܠ ܥܠ ܚܕ، ܟܐ ܬܟܠ ܝܢܐ ܥܠ ܕܝܠܝܬܐ ܕܡܚܪܝܐ ܠܬܪܝܢ ܠܦܦ̈ܐ، ܘܗܪ ܗܕܟ ܨܘܒܐ ܕܚܕ ܠܦܦܐ ܦܚܡܐܝܬ ܠܠܦܦܐ ܐܚܪܢܐ. معنى ܕܝܗ، ܨܘܒܐ ܕܚܕ ܠܦܦܐ ܠܦܘܬ ܐܘ ܐܚܪܢܐ. ܗܕܝܐ ܐܝܬܠܢ ܓܪܘܚܝܐ ܡܚܠܦܢܐ ܝܠܗ، ܐܘ سؤال ܪܒܐ مهم ܝܠܗ، ܝܠܗ أساس، ܝܥܢܝ ܝܠܗ ܐܣܐ ܕܦܘܠܚܢܐ ܕܚܕ ܬܘܩܢܐ ܪܒܐ ܐܢܢܩܝܐ ܟܕ ܝܠܗ ܡܫܚܠܦܢܐ، ܝܥܢܝ محولة، ܝܥܢܝ ܐܡܪܝ ܠܗ transformer، transformer. ܐܦ ܐܝܬܠܢ ܠܐ ܝܠܗ ܡܘܕܟܪܐ ܟܬܒܐ، ܒܣ ܐܦ ܓܘ ܠܦܦܐ ܓܪܓܢܐ، ܝܥܢܝ ܠܦܦܐ ܕRuhmkorff ܝܠܗ ܐܣܐ ܕܝܗ. ܒܣ ܐܟܐ ܝܠܗ ܡܫܚܠܦܢܐ ܝܠܗ ܡܘܕܟܪܐ ܓܘ منهاجي ܟܕ ܝܠܗ محول، ܟܕ ܝܠܗ محول. ܐܕܝܐ ܒܩܪܝܬ ܠܝ ܟܘܬܢܝܬܐ ܕܦܣܘܩܐ، ܗܘܠ ܒܐܡܪܐ، ܡܒܝܢ ܕܐܟܝܘܬܐ ܕܓܕܫܬܐ ܕܓܪܘܓܝܐ ܡܚܠܦܢܐ، ܕܐܟܝ ܬܪܨ ܠܝ ܓܪܘܓܝܐ ܡܚܠܦܢܐ، أكيد واضح ܝܠܗ. ܐܝܡܢ ܝܗܒܚ ܠܦܐ ܟܗܪܒܝܐ ܓܘ ܚܘܕܪܐ، ܓܓܠܐ ܡܓܢܛܝܣܝܐ ܕܐܟܝ ܕܐܡܪܝ ܘܕܐܝ شرح، ܒܫܚܠܦܐ ܝܢܐ ܘܦܝܫ ܣܒܒ ܩܐ ܫܘܚܠܦܐ ܕdelta I ܥܡ delta T ܠܦܐ ܟܗܪܒܝܐ، ܘܐܗܐ ܦܝܫ ܣܒܒ ܩܐ ܬܪܨܬܐ ܕܐܦܣܠܝܘܬ ܓܪܓܢܐ. ܘܓܘ ܬܢܝܬܐ ܕܣܗܡܐ، ܕܠܝܢܝ ܬܢܝܬܐ ܕܣܗܡܐ ܗܘܠ ܒܐܡܪܐ، ܩܪܬܢ ܗܘܐ ܠܝܢܝ ܬܪܝ ܠܦܦ̈ܐ، ܐܢ ܩܢܛܪܘܢ ܕܝܗܝ ܚܘܕܪܢܝܐ ܗܘܝ ܬܪܝ ܠܦܦ̈ܐ، ܩܢܛܪܘܢ ܬܪܝ ܠܦܦ̈ܐ ܚܘܕܪܢܝܐ ܗܘܐ ܦܪܝܫܐ ܒܝܢܬܝܗܝ ܪܚܩܘܬܐ ܣܬܬܐ ܗܘܝܐ ثابت، ܣܬܬܐ. ܐܝܡܐ ܨܘܒܐ ܦܚܡܝܐ ܠܬܪܝ ܠܦܦ̈ܐ ܒܫܒܩ ܠܢ ܕܗܘܐ ܠܢ ܐܦܣܠܝܘܬ ܗܫܐ ܣܚܝܬܐ، ܝܥܢܝ ܓܪܓܢܬܐ ܣܚܝܬܐ، ܐܦܣܠܝܘܬ ܘܗܪ ܐܝ، ܗܢ ܕܐܟܝ ܗܘܐ ܨܘܒܐ. ܕܐܟܝ ܗܘܐ ܨܘܒܐ، ܐܝܡܢ ܦܝܫܝ مثلا ܦܝܫܝ صفر. ܗܘܐ ܓܘܪܓܝܐ ܡܚܠܦܢܐ ܣܚܝܐ، ܐܝܡܢ ܕܗܘܐ ܫܘܝܐ ܕܠܦܦ̈ܐ ܣܘܗܝܐ. ܐܢ ܗܘܝ ܣܘܗܝܐ ܐܟܐ ܚܘܪ، ܐܢ ܗܘܝ ܣܘܗܝܐ ܦܝܫܐ ܗܘ maximum، ܝܥܢܝ ܣܚܝܐ. ܘܒܬ ܗܘܐ ܓܘܪܓܝܐ ܡܚܠܦܢܐ، ܟܕ ܐܦܣܠܝܘܬ ܕܝܗ ܦܝܫܐ ܡܐ، ܒܨܪ ܡܐ ܕܗܘܐ، أقل ما يمكن، ܐܝܡܢ ܕܗܘܐ ܫܘܝܐ ܕܚܕ ܡܢ ܚܠܩܬܐ ܝܢ ܚܕ ܠܦܦܐ ܥܡܘܕܝܐ ܥܠ ܫܘܝܐ ܕܗܘ ܐܚܪܢܐ. ܬܢܝܬܐ ܕܦܣܘܩܐ، سؤال ܩܕܡܝܐ ܒܩܪܬ ܠܝ، واضح ܝܠܗ سؤال، شرح ܝܠܗ، واضح ܝܠܗ تقريبا. ܐܕܝܐ ܒܬ ܐܬܚ ܐܝܬܠܢ ܓܘ ܬܢܝܬܐ ܕܦܣܘܩܐ ܚܕ سؤال، ܕܐܢܐ ܚܕ، ܕܗܘ ܚܕ ܩܢܘܢܐ ܕܩܡ ܝܗܒܚ ܠܗ ܠܘܟܘܢ، ܗܘܠ ܒܐܡܪܐ ܐܢ ܗܘܐ ܠܢ سؤال ܕ50، ܐܢ ܗܘܐ ܠܢ ܬܪܝܢ ܠܦܦ̈ܐ، عوض ܓܘܪܓܝܐ ܗܘܠܝ ܗܘܠܗ ܠܢ، ܐܘ رقم ܝܠܗ 1.06 هنري، ܗܘܠ ܒܐܡܪܐ ܦܠܛ ܠܝ ܐܦܣܠܝܘܬ. ܦܠܛ ܐܦܣܠܝܘܢ ܓܪܓܢܬܐ، ܐܦܣܠܝܘܬ ܓܪܓܢܬܐ ܓܘ ܚܘܕܪܐ، ܐܢ ܠܦܢ ܡܫܚܠܦ ܡܢ 0 ܦܝܫ ܟܡܐ؟ 9.5، ܒܡܬܚܐ ܙܒܢܝܐ ܕܐܟܝ ܕܝܠܗ ܗܘܠܗ ܠܘܟ ܐܝܐ رقم second. بتطبيق مباشر للقانون، ܐܟܐ ܒܬ ܐܬܚ ܐܦܣܠܝܘܬ ܬܪܝ، ܝܠܗ ܡܐ ܡܢܕܝ؟ ܓܠܘܙ ܕm delta I ܕܚܕ ܥܠ delta t. ܒܣ معوضة ܝܢܐ، ܦܠܛܐ ܠܘܟ ܚܕ رقم ܝܠܗ ܓܠܘܙ 300 فولت. ܗܕܝܐ ܒܬ ܐܬܚ ܠܣܗܡܐ ܕ6، 3، ܚܘܕܪܐ ܕܠܦܐ ܢܘܒܝܐ AC ܘܡܫܚܠܦܢܐ، ܝܥܢܝ ܐܡܪܚ ܠܗ transformer. ܓܘ ܕܐܗܐ ܚܘܕܪܐ، ܩܕܡܝܐ ܐܢܐ ܓܘ ܕܐܗܐ ܚܘܕܪܐ ܓܪܓ ܝܕܥܚ ܡܐ ܝܠܗ IE، ܝܐܡܪܚ ܠܗ ܫܘܝܘܬܐ ܦܥܘܠܬܐ ܠܠܦܦܐ، ܝܥܢܝ ܝܐܡܪܝ ܠܗ ܥܒܘܕܬܐ. ܦܥܘܠܬܐ ܒܘܫ ܝܠܗ ܠܚܡܬܐ، ܝܥܢܝ ܥܒܘܕܬܐ ܝܠܗ ܡܘܬܚܚ ܟܬܒܐ، ܐܦ ܐܝ ܗܪ ܕܘܙ ܝܠܗ. ܡܐ ܝܠܗ ܫܘܝܘܬܐ ܦܥܘܠܬܐ ܠܠܦܦܐ IE؟ ܫܘܝܘܬܐ ܦܥܘܠܬܐ ܠܠܦܦܐ IE ܝܠܗ ܫܘܝܘܬܐ ܕܠܦܐ ܢܘܒܝܐ، ܝܠܗ ܫܘܝܘܬܐ ܕܠܦܐ ܢܘܒܝܐ AC ܕܡܘܠܕܢ، ܡܐ ܕܡܘܠܕܢ ܠܦܐ ܐܡܝܢܝܐ DC ܡܢ ܚܡܝܡܘܬܐ، ܝܥܢܝ ܡܥܒܕܢܘܬܐ ܕܚܡܝܡܘܬܐ ܓܘ ܚܕ ܡܬܚܐ، ܝܥܢܝ ܓܘ ܡܬܚܐ ܕܗܘܐ ܝܬܐ، ܝܥܢܝ ܚܕ ܡܬܚܐ، ܚܕ ܙܒܢܐ، ܙܒܢܐ ܬܪܘܝ ܕܗܘܐ ܚܕ ܡܬܚܐ. ܦܪܡܐ ܠܘܟܘܢ ܠܝ ܡܐ ܝܠܗ؟ ܝܥܢܝ ܝܠܗ ܫܘܝܘܬܐ ܕܡܛܪܣܐ ܠܝ ܩܐ ܬܪܘܢܬܢܝܗܝ ܕܗܘܐ ܠܢ ܚܕ ܚܡܝܡܘܬܐ ܡܛܪܣܝ ܠܢ. ܐܝܬܠܢ ܐܟܐ ܚܕ سؤال ܗܘܠ ܒܐܡܪܐ ܠܡܐ ܬܘܩܦܐ ܕܥܒܕ ܠܗ، ܝܥܢܝ ܡܦܪܐ ܠܗ ܠܦܐ ܢܘܒܝܐ ܘܟܡܝܘܬܐ ܣܚܝܬܐ ܪܒܬܐ ܗܘܝܐ ܪܒܐ ܓܘܪܬܐ، ܗܘܝܐ ܪܒܐ ܓܘܪܬܐ، ܘܠܐ ܗܘܝܐ ܫܘܝܐ ܩܐ ܕܗܘ ܬܘܩܦܐ ܕܠܦܐ ܐܡܝܢܝܐ ܡܛܪܣ ܠܗ. طبعا ܟܕ ܐܝܬܠܗ ܟܡܝܘܬܐ ܣܚܝܬܐ ܝܬܐ، ܬܪܘܢܬܢܝܗܝ ܫܒܘܩ ܗܘܝܐ ܟܡܝܘܬܐ ܣܚܝܬܐ ܝܬܐ. ܩܡܘ ܠܐ ܗܘܝܐ، ܠܐ ܗܘܝ ܫܘܝܐ؟ ܣܒܒ ܫܘܝܘܬܐ ܥܕܢܝܬܐ ܕܠܦܐ ܢܘܒܝܐ ܓܘ ܚܕ ܡܬܚܐ، ܓܘ ܚܕ فترة، ܚܕ ܙܒܢܐ، ܒܣ ܚܕ ܙܒܢܐ ܙܥܘܪܐ ܝܗܘܐ ܪܒ ܡܬܚܐ ܘܝܗܘܐ ܣܚܝܐ، ܚܕ ܙܒܢܐ، ܠܐ ܐܘ ܐܚܪܢܐ، ܠܐ ܐܘ ܕܐܡܝܢܝܐ، ܠܐ ܗܪ ܝܗܘܐ ܣܚܝܐ، ܗܪ ܝܗܘܐ ܣܚܝܐ، ܩܐ ܒܘܬ ܗܕܟ ܠܐ ܗܘܝ ܬܪܘܝ ܡܚܕܕܐ. ܐܕܝܐ ܐܝܡܢ ܕܗܘܐ ܠܝ ܩܘܪܒ ܕܐܗܐ ܚܘܕܪܐ، ܐܝܬܠܢ ܐܟܐ ܚܕ ܐܘܙܝܐ M ܘܐܟܐ ܐܝܬܠܢ ܚܕ ܒܘܠܛܝܐ، ܝܢ ܦܘܪܫܢܐ ܕܥܡܠܐ ܟܗܪܒܝܐ، ܐܟܐ ܐܝܬܠܢ ܦܪܫܢܐ ܕܥܡܠܐ ܟܗܪܒܝܐ. ܐܝܡܢ ܕܐܣܪܚ ܠܗ ܡܘܚܕܕܐ ܐܡܪܢ ܓܘ ܕܐܗܐ ܐܘܙܝܐ، ܡܐܝ ܛܪܣܬܢ ܕܥܒܪܝ ܠܦܐ ܟܗܪܒܝܐ ܘܡܛܪܣܬܢ ܗܪ ܗܕܟ، ܡܛܪܣܠܢ ܚܡܝܡܘܬܐ ܐܘ ܠܦܐ ܟܗܪܒܝܐ، ܐܝܡܢ ܕܥܒܪ ܓܘ ܕܐܘ ܐܘܙܝܐ ܡܛܪܣܬܢ ܚܡܝܡܘܬܐ. ܗܕܝܐ ܐܝܬܠܢ ܓܘ ܕܐܗܐ ܐܘܙܝܐ، ܐܝܬܠܢ ܬܩܠܬܐ ܕܦܘܪܫܢܐ ܕܥܡܠܐ ܥܕܢܝܬܐ، ܝܠܗ ܟܠ ܥܕܢܐ ܡܐ، ܗܪ بصورة عامة، ܕܐܟܝ ܕܝܘܚ ܫܩܝܠܐ ܠܗ ܕܝܢܡܘ، ܗܕܝܐ ܐܦܣܠܝܘܬ، ܡܦܠܘܚܐ ܠܗ، ܦܝܫܠܗ ܡܦܠܘܚܐ ܠܗ، ܐܝܡܢ ܕܡܦܠܚ ܠܗ ܚܘܕܪܐ، ܕܐܡܪܚ ܠܗ ܐܦܣܠܝܘܬ ܝܠܗ V. ܗܪ ܐܡܪܝ ܠܗ ܐܦܣܠܝܘܬ G، ܒܣ V ܡܥܢܐ V. V ܥܕܢܝܬܐ، ܟܠ ܥܕܢܐ ܝܠܗ V maximum sine omega t. ܐܝܐ ܝܠܗ ܬܩܠܬܐ. ܘܗܪ ܗܕܟ I، I ܥܕܢܝܬܐ ܐܟܐ ܚܘܪ. I ܥܕܢܝܬܐ ܝܠܗ I maximum sine omega t. ܐܟܐ ܚܘܪ ܐܘ ܐܢܐ ܪܫܡܐ، ܐܢܐ ܪܫܡܐ ܕܐܝܐ ܝܠܗ maximum، ܐܝܐ ܟܠܗ ܦܝܫܐ maximum، ܐܦ ܐܟܐ ܐܝܬܠܢ maximum. ܗܕܝܐ ܐܢܐ ܗܕܟ ܐܢܝ ܓܘ ܕܐܢܐ، ܓܘ ܕܐܗܐ ܪܫܡܐ، ܐܝܬܠܢ P AC، ܝܥܢܝ ܡܨܝܬܐ AC. ܟܠ ܥܕܢܐ ܒܣ ܬܠܝܩܬܐ. ܡܨܝܬܐ ܬܠܝܩܬܐ، ܐܝܐ P AC ܬܠܝܩܬܐ ܝܠܗ، ܣܒܒ ܡܫܚܠܦܐ ܐܟܐ ܬܘܩܦܐ ܕܝܢ ܡܫܚܠܦܐ ܝܢܐ ܠܚܡܝܡܘܬܐ، ܦܝܫܐ ܬܘܩܦܐ ܬܠܝܩܐ. ܦܐ ܐܟܐ ܡܨܝܬܐ ܬܠܝܩܬܐ ܒܛܪܣܐ ܠܗ، ܡܨܝܬܐ ܬܠܝܩܬܐ ܕ AC ܟܠ ܥܕܢܐ ܝܠܗ تقريبا، ܐܢ ܠܐ ܝܠܗ يساوي ܦܠܓܐ ܕܡܨܝܬܐ ܬܠܝܩܬܐ ܕ DC. ܐܝܐ P ܝܠܗ ܡܨܝܬܐ. ܡܥܢܝܐ ܕܝܗ I ܡܪܒܥ ܬܐ R ܝܠܗ ܦܠܓܐ ܕ I maximum ܡܪܒܥ ܬܐ ܒܘܬ R. ܐܢ ܬܪܘܝ ܓܒܢ̈ܐ ܘܩܣܡܚ ܠܗ ܠ R، ܗܕܝܐ I ܦܠܛܐ ܠܝ ܟܠ ܥܕܢܐ ܝܠܗ I maximum ܥܠ ܥܩܪܐ ܕܬܪܝ. ܐܘ ܒܣܢܩܚ ܠܗ، ܘܒܠܝܦܚ ܠܗ ܒܣܢܩܚ ܠܗ. ܗܕܝܐ ܓܘ ܕܐܗܐ ܪܫܡܐ ܗܘܠܗ ܐܟܐ ܝܠܗ I maximum، ܐܟܐ ܝܠܗ I E، ܘܐܟܐ ܐܝܬܠܢ، ܐܘ ܟܠܗ ܝܠܗ I ܥܕܢܝܬܐ. ܗܕܝܐ ܒܬ ܐܬܝܢ ܐܟܐ ܐܢܐ معادلات ܦܢܕܝ ܦܬܡ ܠܒܘܟ ܡܚܫܡܘܟ. I E، I ܦܥܘܠܬܐ ܟܠ ܥܕܢܐ ܝܠܗ I maximum ܥܠ ܥܩܪܐ ܕܬܪܝ. ܝܥܢܝ ܡܨܚ ܐܡܪܚ I E ܝܠܗ I maximum ܥܠ 1.414. ܝܥܢܝ ܐܡܪܚ ܢܝ I E ܝܠܗ 0.707 I maximum. ܟܠ ܚܕ ܡܥܢܝܐ ܝܗܘܐ، ܘܟܘ مشكلة ܠܝܬ ܠܢ ܒܢܚܐ. ܒܣ كيف حسب تطبيق ܝܠܗ ܐܬܝ ܐܝܡܢ ܛܒܩܬܐ ܕܘܣ ܝܠܗ. ܐܦ V ܦܥܘܠܬܐ ܝܠܗ V maximum ܥܩܪܐ ܕܬܪܝ، ܘܗܪ ܗܕܟ ܡܨܚ ܐܡܪܚ ܠܗ ܒܐܟܐ ܦܨܠܐ ܓܝ، V maximum ܥܠ 1.414. ܗܕܝܐ، ܣܢܩܚ ܢܝ ܥܕܢܐ ܫܪܚ سؤال، ܣܢܩܚ ܢܝ ܠܐܘܡܝܓܐ ܝܠܗ 2 pi F ܡܐܟ ܕܐܡܪ ܗܘܐ ܠܗ، ܘܗܪ ܗܕܟ ܐܘܐ ܝܠܗ قانون ܕܐܘܡ ܩܐ ܚܕ ܐܘܙܝܐ ܐܢ ܗܘܐ ܠܢ، R ܝܠܗ، ܝܢ ܐܚܢܝ ܣܗܡܐ ܪܒܐ ܓܘ ܫܪܝܬܐ ܕسؤال ܡܦܠܚܚ ܐܚܢܝ V E ܘ I E. ܦ R ܝܠܗ V E ܥܠ I E، ܘ R ܝܠܗ V maximum ܥܠ I maximum. ܘܗܪ ܗܕܟ R ܝܠܗ V ܥܕܢܝܬܐ ܥܠ I ܥܕܢܝܬܐ. ܐܘܐ ܝܠܗ قانون ܕܐܘܡ ܘ R ܝܠܗ ܣܬܬܐ ܘܟܠܝ ܟܡܐ ܝܘܬܒ̈ܐ ܦܝܫܝ ܫܘܝܐ ܕ R ܗܪ ܝܠܗ ܚܕ. ܒܣ ܐܢ ܡܦܠܚ ܠܗ E، ܗܪ ܐܝܐ E maximum، maximum ܥܕܢܝܬܐ ܒܥܕܢܝܬܐ. ܒܣ ܐܚܢܝ ܓܘ ܫܪܝܬܐ ܕسؤال ܟܠ ܥܕܢܐ ܐܝ ملاحظة ܩܡ ܒܠܘܟ، ܡܦܠܚܚ ܟܡܐ ܝܘܬܒ̈ܐ ܦܥܘܠܐ V E ܘ I E. V E ܡܦܠܚܚ ܘ I E. ܐܘܐ تقريبا ܐܢ ܐܡܝܪ ܠܗ ܠܚܘܪ ܒܝܡܐ ܝܠܗ ܫܘܝܘܬܐ ܡܨܥܝܬܐ ܠܦܐ ܢܘܒܝܐ ܥܠ ܪܘܚܐ ܕܕܘܪ ܬܟܡܠܬܐ ܝܠܗ 0، حتى ܝܥܢܝ ܚܕ رقم ܫܝ ܪܒܐ ܫܢܘ ܠܗ ܕܝ ܗܪ ܝܠܗ 0 ܫܪܘܬܐ ܝܢܐ ܩܐ ܚܕ ܕܘܪܬܐ ܟܡܠܬܐ. ܗܕܝܐ ܐܝܬܠܢ ܓܘ ܬܢܝܬܐ ܕܦܣܘܩܐ، سؤال 30، ܩܡ ܐܡܪܢ ܠܘܟܘܢ، ܓܘ سؤال 30، P ܕ AC ܝܠܗ ܡܐ؟ ܝܠܗ ܦܠܓܐ ܕ P ܕ DC. ܐܡܝܪ ܠܘܟ سؤال، ܕܐܡܪܬ ܝܢܐ، ܡܨܝܬܐ ܕܠܦܐ ܢܘܒܝܐ ܝܠܗ ܦܠܓܐ ܕ DC. ܐܘ سؤال ܓܘ ܐܡܝܪ ܠܘܟ سؤال 33، ܪܒܐ ܫܢܘ ܠܗ ܕܝܓ امتحان ܘܐܡܝܪܐ، ܓܘ ܩܛܥܢܐ ܕܒܘܠܒܠܐ ܕܐܪܥܝܐ، GFI. ܝܐܡܪܝ ܠܗ قاطع الخلل الأرضي. ܐܝܡܐ ܟܡܝܘܬܐ ܟܐ ܦܝܫܝ ܡܘܦܠܚܐ، ܡܐ ܟܡܝܘܬܐ ܦܝܫܐ ܡܘܦܠܚܬܐ. ܐܝܡܐ ܟܡܝܘܬܐ، ܟܠܝܗܝ ܕܐܢܝ ܟܡܝܘܬܐ ܦܝܫܝ ܡܘܦܠܚܐ ܓܘ ܕܐܗܐ ܩܛܥܐ ܝܠܗ ܟܡܝܘܬܐ ܦܥܘܠܐ، ܝܢ ܫܘܝܘܬܐ ܦܥܘܠܐ ܡܦܠܚܚ، ܠܐ ܥܕܢܝܐ، ܠܐ maximum، وإنما ܦܥܘܠܐ. ܗܪ ܐܦ ܐܘ سؤال 34، ܗܘܠ ܢܗܘܐ ܠܢ ܐܘ جهاز ܕ voltmeter ܘ ammeter، ܐܢܐ ܐܝܡܐ ܟܡܝܘܬܐ ܟܐ ܦܝܫܝ ܡܘܦܠܚܐ ܫܘܝܘܬܐ ܦܥܘܠܐ ܒܘܫ ܝܠܗ ܠܚܝܡܐ ܩܕ ܦܝܫܝ ܡܘܦܠܚܐ. ܐܕܝܐ ܒܬ ܐܬܚ ܠܐܗܐ ܛܘܦܣܐ، ܛܘܦܣܐ ܕ6 ܓܡܠ. ܚܘܪ ܐܟܐ ܓܘ ܕܐܗܐ ܛܘܦܣܐ ܗܘܠ ܐܡܝܪܐ ܐܝܬܠܢ ܡܘܠܕܢܐ ܕܠܦܐ ܢܘܒܝܐ، ܐܝܬܠܗ ܐܦܣܠܝܘܬ ܫܘܝܘܬܐ ܣܚܝܬܐ ܗܘܠ ܝܗܒܠܗ ܠܢ 250. ܘܗܪ ܗܕܟ ܐܘܙܝܐ ܝܠܗ ܝܗܒܠܢ، ܗܘܠ ܒܐܡܪܐ ܐܫܟܘܚ ܡܦܠܛ ܠܝ، ܡܐ ܒܥܝ ܡܢܢ ܦܠܛܚ ܠܝ، ܡܦܠܛ ܠܝ ܫܘܝܘܬܐ ܕܐܦܣܠܝܘܬ ܦܥܘܠܬܐ. ܐܦܣܠܝܘܬ ܦܥܘܠܬܐ. ܚܙܝ ܗܘܠ ܝܗܒܠܢ maximum، ܒܥܝ ܡܢܢ ܐܦܣܠܝܘܬ ܦܥܘܠܬܐ. ܘܗܪ ܗܕܟ I maximum، ܗܪ ܫܘܝܘܬܐ ܕܠܦܐ ܦܥܘܠܐ، ܘ I maximum، ܠܦܐ ܢܘܒܝܐ. ܐܚܙܝ ܐܟܐ. ܩܕ ܦܠܛܚ VE، ܗܘܠ ܝܗܒܠܢ maximum، رأساً VE ܐܚܢܝ ܝܕܥܚ ܝܠܗ V maximum ܥܠ ܥܩܪܐ ܬܪܝ، ܒܬܪ ܐܢܐ ܢܩܠܚ ܠܗ. خلاص، ܩܡ ܦܠܛܐ ܠܢ ܐܝܐ رقم، ܐܟܐ مطابق ܠܐܠܝ، ܦܠܛܐ ܠܘܟ ܐܝܐ رقم وحدة ܕܝܗ ܝܠܗ volt. ܩܕ ܦܠܛܚ ܠܝ IE، IE، ܒܪܒܐ ܐܘܪ̈ܚܬܐ ܐܚܪ̈ܢܐ ܫܝ ܡܨܢ، ܒܣ ܐܟܐ ܐܝܬܠܢ IE، ܘ IE ܟܠܝܗܝ ܕܐܢܝ ܝܠܗ VE ܥܠ R. ܝܥܢܝ ܝܐ ܡܨܢ ܦܠܛܚ I maximum ܘܚܪܝܐ ܦܠܛܐ، ܒܣ ܗܡ رأساً IE ܝܠܗ VE ܥܠ R، ܘܡܥܘܕܐ ܝܢܐ ܘܦܠܛܐ ܠܘܟ ܚܕ رقم وحدة ܕܝܗ ܝܠܗ ampere. IE ܝܠܗ I maximum ܥܠ ܥܩܪܐ ܕܬܪܝ. IE ܝܠܗ معناه ܕܝܗ I maximum ܫܝ ܡܦܠܛܚ ܠܗ. ܡܢ ܕܐܝ ܡܦܠܛܬ I maximum ܦܠܛܐ. ܗܪ ܐܟܐ ܐܝ ܝܠܗ مجهول I maximum، ܝܠܗ ܕܐܟܝ ܝܠܗ ܥܩܪܐ ܕܬܪܝ ܒܘܬ IE، ܦܠܛܐ ܠܢ ܚܕ رقم. ܫܪܬܐ ܠܝ، ܫܪܪܬܐ، ܫܪܚ ܠܗ ܗܪ ܡܚܕܘܐ ܐܟܐ، ܗܪ نفس قانون ܛܒܩܚ ܠܝ، ܗܪ نفس ܕܝܗ IE ܝܠܗ I maximum ܥܠ ܥܩܪܐ ܕܬܪܝ، ܘ R ܝܠܗ قانون ܕܐܘܡ VE ܥܠ IE. تقريباً ܐܢܐ سؤال ܟܠܝܗܝ ܡܚܘܚܕܕܐ ܝܠܗ، ܒܫܪܚ ܠܗ ܐܢܐ ܗܪ ܕܐܟܝ ܩܡ ܫܪܚ ܗܘܐ ܠܗ، ܐܢܐ ܚܕ ܕܝܗ ܩܡ ܐܡܪܢ ܠܘܟܘܢ. ܐܕܝܐ ܬܐܙܢ ܚܕ ܬܢܝܬܐ ܕܣܗܡܐ. ܓܘ ܬܢܝܬܐ ܕܣܗܡܐ، ܗܘܠ ܐܡܝܪܐ ܠܘܟܘܢ سؤال ܩܕܡܝܐ ܓܘ ܬܢܝܬܐ ܕܣܗܡܐ، ܐܟܐ ܗܘܠ ܒܐܡܪܐ ܠܘܟܘܢ ܐܢ ܗܘܐ ܠܢ ܫܘܝܘܬܐ ܦܥܘܠܬܐ ܠܦܦܐ ܓܘ ܚܕ ܠܦܦܐ ܕܝܘܩܕܢܐ ܟܗܪܒܝܐ ܝܠܗ ܐܝ رقم، 0.035 ܐܟܐ ܝܠܗ milliampere. ܘܐܘܙܝܐ ܫܝ ܗܘܠ ܝܗܒܠܗ ܠܢ ܚܕ ܚܘܕܪܐ، ܡܐ ܝܠܗ ܪܒ ܫܘܝܘܬܐ ܕܠܦܐ. ܗܕܝܐ ܐܝܬܠܢ ܐܘܙܝܐ، ܘܗܪ ܗܕܟ ܐܝܬܠܢ ܫܘܝܘܬܐ ܦܥܘܠܬܐ. ܡܐ ܝܠܗ ܒܛܠܒܐ ܡܢܢ؟ ܡܐ ܝܠܗ ܪܒ ܫܘܝܘܬܐ ܠܦܐ، ܝܥܢܝ maximum. خلاص، maximum ܝܦܐ ܡܢܢ IE ܝܠܗ I maximum ܥܠ ܥܩܪܐ ܕܬܪܝ، ܒܬܪ ܕܢܩܠܚ ܠܗ ܐܢܐ. I maximum ܝܠܗ ܥܩܪܐ ܕܬܪܝ ܒܘܬ IE، ܘܦܠܛܐ ܠܢ ܚܕ رقم ܝܠܗ ܒampere. ܒܣ ܐܟܐ ܐܘܙܝܐ ܗܘܠ ܝܗܒܠܗ ܠܢ، ܐܟܐ ܐܝܬܠܢ ܐܘܙܝܐ ܗܘܠ ܝܗܒܠܢ ܚܕ رقم ܐܟܐ ܐܟܡܐ ܝܠܗ؟ 4.5 ܝܠܗ رقم، ܠܐ، 4.3 ܝܠܗ ܝܗܒܠܢ. ܐܟܐ ܗܘܠ ܝܗܒܠܗ ܒkilo ohm. ܐܝܐ ܐܘܙܝܐ ܒkilo ohm ܝܠܗ. ܦܐ ܐܘܙܝܐ ܡܫܚܠܦܬ ܒܬ ܥܒܕܬ ohm، ܒܬ ܥܒܕܬ ܒܘܬ 10 ܐܘܣ 3. معناه ܕܝܗ ܐܟܐ 4.5 ܒkilo ohm ܝܠܗ، ܝܠܗ 4.3 kilo ohm. ܡܬܘ ܐܝܐ ܫܘܦܐ ܕܝܗ ܐܝܐ ܐܟܐ رقم، ܐܝܐ رقم ܫܚܠܦܬ. ܘܗܪ ܗܕܟ milliampere ܥܒܕ ܠܗ ampere، ܗܘܠ ܝܗܒܠܗ ܠܢ، ܗܘܠ ܐܡܝܪܐ 0.035 milliampere ܝܠܗ، ܒܬ ܥܒܕܚ ܠܗ ܐܝܐ ܐܟܐ ampere. ܐܢ ܗܪ ܗܘܠ ܝܗܒܠܗ ܠܢ ampere ܝܠܗ، ܗܪ ܠܐ ܝܠܗ، ܗܪ أصلاً ampere ܝܠܗ، ܗܘܠ ܫܒܝܩ ܠܗ ampere. ܘܡܛܒܩܬ ܠܝ قانون، ܐܟܐ ܐܕܢ ܐܢܐ أرقام ܚܕܟܡܐ ܚܢܫܚܠܛܐ ܝܠܗ ܓܗܐ ܡܛܪܣܬܐ ܝܠܗ. قوانين ܗܪ نفس ܕܐܢܐ ܐܟܐ سؤال ܩܡ ܫܪܚ ܗܘܐ ܠܗ، مباشر ܝܠܗ ܐܦܢ. ܓܘ سؤال ܕ49، ܐܘ ܚܘ سؤال ܝܠܗ 49، ܗܘܠ ܒܐܡܪܢ ܬܦܣܢ ܐܦܣܠܝܘܬ ܠܡܘܠܕܢܬܐ ܕܐܦܣܠܝܘܬ ܝܠܗ 245 sine 560 t. ܐܦܣܠܝܘܬ ܥܕܢܝܐ ܝܠܗ ܒܐܡܪܐ، ܝܠܗ ܥܕܢܝܐ، ܗܘܠ ܒܐܡܪܐ ܛܠܢ ܓܘ ܕܐܗܐ، ܕܐܝܐ معادلة، ܡܦܠܛ ܠܝ absolute maximum، ܦܝܫܐ ܟܡܐ absolute maximum، ܘܗܪ ܗܕܟ ܡܦܠܛ ܠܝ F. إذن ܛܠܐ ܚܘܪ. ܟܠܝܗܝ ܕܐܢܝ ܗܘܝܐ ܩܡ ܒܠܘܟ. ܐܝܐ ܩܕܡܝܬܐ، ܐܝܐ ܝܠܗ maximum. ܐܝܐ ܟܠܝܗܝ ܕܐܢܝ ܝܠܗ ܡܐ؟ Maximum. ܘܐܟܐ ܡܐ ܐܝܬܠܢܝ، ܐܟܐ ܝܠܗ، ܐܝܐ ܝܠܗ omega t، ܝܥܢܝ ܐܝܐ ܝܠܗ omega، omega. معناه ܕܝܗ absolute ܝܠܗ 245 sine 560. ܐܝܐ 245 ܝܠܗ maximum. خلاص، معناه ܕܝܗ epsilon maximum ܝܠܗ 245. Omega ܝܠܗ 260 rad ܥܠ second. ܡܢ omega، ܒܬ ܐܡܪܚ omega ܝܠܗ 2 pi f، معناه ܕܝܗ F ܝܠܗ omega ܥܠ 2 pi، ܘܪܣܡ ܦܠܛܐ ܠܢ ܚܕ رقم، ܐܝܐ ܝܠܗ 89. ܗܘܝܐ ܩܡ ܒܠܘܟ، ܐܝܐ absolute ܝܠܗ ܥܕܢܝܬܐ. ܐܝܐ 245 ܝܠܗ maximum. Absolute maximum، ܝܢ V maximum. ܘܐܝܐ ܝܠܗ ܡܐ؟ ܝܠܗ omega. ܐܘ ܐܢܐ سؤال ܪܒܐ مهم ܝܠܗ، ܣܢܐ ܝܠܗ ܒܣ ܓܪܓ ܝܕܥܬ. ܗܪ ܗܕܟ ܛܝܡܢܬܐ ܕܦܣܘܩܐ، ܗܪ ܡܦܠܚܬ ܕܝܗ نفس ܕܝ سؤال مباشر ܝܠܗ، ܓܘ ܛܝܡܢܬܐ ܕܦܣܘܩܐ. ܗܕܝܐ ܒܣܢܩܚ ܢܝ ܠܐܢܐ ܬܩܘܠܝܬ̈ܐ، ܝܢ ܐܢܐ معادلات، ܐܝܬܠܢܝ ܡܨܝܬܐ ܛܠܝܩܬܐ ܓܘ ܚܘܕܪܐ ܕܠܦܐ ܢܘܒܝܐ، ܐܝܡܢ ܕܗܘܐ ܠܢ ܓܘ ܠܦܐ ܢܘܒܝܐ، ܝܢ ܐܢ ܗܘܐ ܠܝ ܚܕ ܐܘܙܝܐ، ܦܥܘܠܐ ܡܦܠܚܚ، ܝܢ ܐܢ ܗܘܐ DC ܟܕ ܟܠܝܗܝ ܕܐܢܝ ܝܠܗ ܣܬܝܬܐ. ܚܘܪ. Absolute، عفواً، E ܛܠܝܩܬܐ، E ܬܘܩܦܐ ܛܠܝܩܐ، ܟܠܝܗܝ ܕܐܢܝ ܝܠܗ P ܛܠܝܩܬܐ ܒܘܬ T. ܘܝܥܢܝ E ܛܠܝܩܬܐ ܝܠܗ P، P ܝܡܨܚ ܢܝ ܒܪܒܐ ܬܗܪ̈ܐ ܡܦܠܚܐ. P ܛܠܝܩܬܐ ܝܠܗ VE ܒܘܬ IE. ܝܢ ܝܠܗ ܡܐ؟ ܝܠܗ IE ܡܪܒܥܬܐ ܒܘܬ R. ܝܢ ܝܠܗ VE ܡܪܒܥܬܐ ܥܠ R. ܐܝܐ ܟܠܝܗܝ بشكل ܡܨܚ ܡܦܠܚܚ ܠܗ ܚܘܪ. ܐܟܐ ܟܠܝܗܝ بشكل ܡܨܬ ܡܦܠܚܬ ܠܗ. ܟܠܝܗܝ ܚܕ ܟܡܝܘܬܐ ܦܠܛܐ، ܐܘ ܚܕ ܘܬܪܝ ܘܬܠܬܐ. ܐܝܐ ܝܠܗ E ܛܠܝܩܬܐ. ܘܐܢ ܒܥܝ P، P ܓܝ ܗܪ ܐܢܝ ܝܠܗ، ܗܘܢ ܐܟܐ ܓܝ ܟܬܝܒ ܠܗ، ܒܣ ܗܘܠܗ ܐܟܐ P، ܗܪ ܐܝܐ P ܝܠܗ، ܗܪ ܐܝܐ ܡܘܕܝ ܝܠܗ P. ܗܕܝܐ ܒܬ ܐܬܚ ܢܝ ܠܡܠܚܡܬܐ ܕܩܢܘܢܐ ܕܐܘܡ ܥܠ ܚܘܕܪܐ ܕܠܦܐ ܢܘܒܝܐ. ܡܫܪܚ ܢܝ ܒܚܘܝܕܐ ܚܕ ܒܬܪ ܕܚܪܬܐ ܚܕ ܘܬܪܝ ܘܬܠܬܐ، ܗܪ ܕܐܟܝ ܕܝܠܗ ܟܬܒܐ ܒܣ ܚܘܝܕܐ بتسلسل. ܓܘ ܫܘܪܝܐ ܐܝܬܠܢܝ ܚܘܕܪܐ ܕܐܘܙܝܐ ܫܚܝܡܐ، ܝܥܢܝ المقاومة الصرفة، ܐܘܙܝܐ ܫܚܝܡܐ. ܗܕܝܐ ܓܘ ܕܐܗܐ ܚܘܕܪܐ ܡܐ ܐܝܬܠܢܝ؟ ܒܣ ܐܝܬܠܢܝ ܚܕ ܐܘܙܝܐ. ܒܣ ܐܝܬܠܢ ܐܘܙܝܐ ܓܘ ܕܐܗܐ ܚܘܕܪܐ، ܐܟܐ ܝܠܗ ܐܘܙܝܐ. ܐܝܡܢ ܕܐܣܪܚ ܢܝ ܐܘܙܝܐ ܥܡ ܚܕ ܡܒܘܥܐ ܘܝܠܗ ܡܒܘܥܐ، ܡܐ ܐܝܬܠܢܝ ܒܕܐܗܐ ܚܘܕܪܐ؟ ܩܕܡܝܐ ܓܪܓ ܝܕܥܢ ܡܐ ܝܠܗ ܐܘܙܝܐ ܫܚܝܡܐ R. ܐܘܙܝܐ ܫܚܝܡܐ ܝܠܗ ܗܘ ܐܘܙܝܐ، ܝܥܢܝ ܗܘ ܚܘܕܪܐ ܕܐܘܙܝܐ ܫܚܝܡܐ ܝܠܗ ܗܘ ܚܘܕܪܐ ܟܕ ܠܝܬ ܠܗ عوض ܓܘܪܓܝܬܝܐ، ܝܢ ܓܘܪܓܝܬܝܐ، ܝܢ L ܝܠܗ 0، ܒܣ ܐܝܬܠܢܝ R. ܒܣ ܡܐ ܐܝܬܠܢܝ؟ R. ܗܕܝܐ ܓܘ ܕܐܗܐ ܚܘܕܪܐ، ܚܘܪ ܓܘ ܕܐܗܐ ܚܘܕܪܐ، ܐܗܐ ܝܠܗ voltmeter، ܘܐܟܐ ܐܝܬܠܢܝ ܚܕ ammeter. V ܝܠܗ VR، ܐܟܐ V ܝܠܗ VR، ܝܥܢܝ V ܥܕܢܝܬܐ، ܝܥܢܝ ܐܡܪܢ R ܝܥܢܝ ܥܕܢܝܬܐ، V maximum sine omega t. ܘIR ܝܠܗ I maximum sine omega t. ܘܩܢܘܢܐ ܕܐܘܡ ܗܪ ܐܟܐ ܡܦܠܚܬ ܕR، ܝܠܗ ܕܐܟܝ ܕܐܡܪ ܗܘܐ ܠܢ ܩܢܘܢܐ ܕܐܘܡ VR ܥܠ IR، ܝܢ E ܥܠ E، ܝܢ maximum ܥܠ maximum. ܗܕܝܐ ܐܢ ܐܙܠܚ ܓܘ ܕܐܗܐ ܚܘܕܪܐ، ܬܪܘܝܗܝ ܝܠܗ ܒܚܕ ܨܘܒܐ، I ܘV ܝܠܗ ܒܚܕ ܨܘܒܐ. معناه ܕܝܠܝܬ̈ܐ ܕܝܗ ܚܕܟܡܐ ܕܝܠܝܬ̈ܐ ܐܝܬܠܢ، ܩܕܡ ܕܐܙܠܢ ܐܢܐ ܚܕ صفات ܐܡܪܢ ܠܘܟ، ܐܝܬܠܗ ܚܕܟܡܐ ܚܘܪ ܬܪܘܝܗܝ ܝܠܗ ܕܐܟܝ، ܬܪܘܝܗܝ V ܘI، ܐܢܐ ܥܕܢܝܐ ܝܠܗ، V ܘI ܬܪܘܝܗܝ ܝܠܗ ܒܚܕ ܨܘܒܐ، ܒܙܝܕܝ ܡܚܕܕܐ ܘܒܣܪܝ ܡܚܕܕܐ، ܡܢ ܫܘܪܝܐ ܡܢ 0 ܡܫܪܝ، ܬܪܝ ܝܠܗ ܒܚܕ ܨܘܒܐ. معناه ܕܝܗ ܬܪܝ ܝܠܗ ܒܘܦܣܠܐ ܒܚܕ ܨܘܒܐ، معناه ܕܝܗ زاوية ܕܦܘܪܫܢܐ ܕܛܘܪܐ ܒܝܢܬܝܗܝ ܟܡܐ ܝܠܗ؟ ܝܠܗ 0. ܝܠܗ 0. إذن ܚܕܟܡܐ ܕܝܠܝܬ̈ܐ ܩܡ ܬܪܨܝ ܠܢ، ܚܕܟܡܐ صفات ܩܡ ܬܪܨܝ ܠܢ ܓܘ ܕܐܗܐ ܚܘܕܪܐ. ܡܢ ܕܐܢܐ ܕܝܠܝܬ̈ܐ، ܡܢ ܚܕ ܐܡܪܝ ܛܠܝܟܘ، ܬܪܘܝܗܝ ܝܠܗ ܒܚܕ ܨܘܒܐ، معناه ܕܝܗ زاوية ܕܦܘܪܫܢܐ ܕܛܘܪܐ ܒܝܢܬܝܗܝ ܝܠܗ 0. ܐܟܐ ܓܘ ܕܐܗܐ ܚܘܕܪܐ ܐܘܙܝܐ ܠܐ ܬܟܠ ܥܠ ܬܢܝܢܐ، ܪܒܐ مهم ܝܠܗ، ܠܐ ܬܟܠ ܥܠ ܬܢܝܢܐ. ܘܬܘܩܠܬܐ ܕܠܦܐ ܥܕܢܝܐ ܝܠܗ ܐܝܐ ܕܩܡ ܐܡܪܢ ܚܘܠܐ ܠܘܟܘܢ، ܠܐܟܐ ܩܕ ܕܝܗ ܩܡ ܫܪܢ. ܘܗܪ ܗܕܟ ܕܒܘܠܛܝܐ ܕܦܘܪܫܢܐ ܕܥܡܠܐ ܝܠܗ ܐܝܐ، VR ܝܠܗ V maximum sine omega t، ܘ-omega ܝܕܥܚ ܝܠܗ 2 pi f. ܘܐܢܐ ܩܐ ܐܘ ܝܠܗ ܗܪ ܩܢܘܢܐ ܕܐܘܡ، ܕܐܟܝ ܩܡ ܐܡܪܢ ܠܘܟܘܢ ܝܠܗ ܩܢܘܢܐ ܕܐܘܡ. ܘܐܟܐ ܬܘܩܦܐ ܝܢܝ ܫܚܠܦ ܬܘܩܦܐ ܟܗܪܒܝܐ ܠܬܘܩܦܐ ܕܚܡܝܡܘܬܐ ܓܘ ܐܘܙܝܐ، ܘܐܗܐ ܝܠܗ ܩܢܘܢܐ ܕܝܗ، ܐܢܐ ܩܢܘܢܐ ܝܠܗ ܕܐܟܝ ܕܐܡܪܝ ܛܠܘܟܘܢ ܬܠܬܐ ܗܪ ܡܨܬ ܝܢܐ ܡܦܠܛܬܐ، ܟܕ ܝܠܗ P ܒܘܬ T، ܝܢ ܦܝܫܐ VE ܡܪܒܥܬܐ ܥܠ R ܥܠ T، ܝܢ ܛܒܩܬܐ ܝܢܐ ܐܢܐ ܐܟܐ نفس ܝܢܐ. ܘܟܦܝܦܐ ܒܝܢ V ܘI ܓܘ ܐܘܙܝܐ ܝܠܗ ܒܘܚܐ ܐܣܟܝܡܐ ܕܝܠܗ ܡܘܬܚܪܐ، ܝܚ ܡܘܬܚܪܐ ܠܗ، ܘܟܠ ܥܕܢܐ ܪܡܙܐ ܕܝܗ ܘܪܣܡܐ ܕܝܗ ܝܠܗ ܒܘ ܦܨܠܐ، ܘܐܘܐ ܦܨܠܐ. ܘܐܘܐ ܝܠܗ ܟܦܝܦܐ ܕܝܗ، ܕܐܟܝ ܕܐܡܪܝ ܛܠܘܟܘܢ، ܬܪܝ ܡܘܚܕܕܐ ܒܙܝܕܝ ܘܡܘܚܕܕܐ ܒܒܨܪܝ. ܐܘܐ ܝܠܗ ܚܘܕܪܐ، ܐܘܐ ܝܗܘܐ ܚܘܕܪܐ ܕܐܘܙܝܐ، ܐܝܡܢ ܕܗܘܐ ܠܢ ܐܘܙܝܐ ܗܘܐ ܫܚܝܡܐ ܝܢ مقاومة الصرف. ܘܗܕܝܐ ܒܫܒܩܚ ܠܘܟܘܢ ܒܫܠܡܐ ܘܬܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܐ.